ନମସ୍ତେ, ଜୟ ଜଗନ୍ନାଥ। Welcome back to my YouTube channel. ଆରି ଇଟା ମୋର୍ ଫାର୍ଷ୍ଟ ସମ୍ବଲପୁରୀରେ ମୁଇଁ ଭିଡ଼ିଓ ବନାବାର ଲାଗି ଟ୍ରାଏ କରିଛେଁ। I Hope ଆପଣମାନକେ ଭଲ୍ ଲାଗବା। ଯଦି ଭଲ୍ ଲାଗଲା, ପ୍ଲିଜ୍ କମେଣ୍ଟ କରି କରି କହନ୍। ସୋ ନେକ୍ସଟ ଭିଡ଼ିଓ ବି ମୁଇଁ ସମ୍ବଲପୁରୀରେ ବନାବାର ଲାଗି ଟ୍ରାଏ କରବି। ସୋ ଇନୁ ଆମେ ବାହାରି ଦେଲୁଁ, ଲାଷ୍ଟ ଭ୍ଲଗ୍‌ରେ ଆପଣମାନକେ କହିଥିଲି ଯେନ୍ ଆକ୍ଟିଭ ଭଲକେନୋ ଲାଗି ଆମେ ବାହାରିଥିଲୁଁ। ସୋ ଇନୁ ଆମେ ଟିକେ ନୁଡଲ ବଗେରା ଚାଏ ପିଲୁଁ, ଟିକେ ବେଲ୍ ୱେଟ୍ କରବା ଲାଗି ଥିଲା ଟାଇମ୍। इतने तेजस्वी लोग हैं हमारे पास। ସୋ ଇନୁ ମୁଇଁ ହଜବେଣ୍ଡକେ ମୁହଁ ନୁ ଧୁଆଁ ବାହାରୁଛେ କି ନି ଦେଖ ବୋଲିକିନା କହିଲି। ସୋ ବହୁତ ଥଣ୍ଡା ଲାଗୁଥିଲା ଇନୁ। ଜ୍ୟାକେଟ୍ ବଗେରା ସବୁ ତମକେ ରେଣ୍ଟରେ ବି ମିଲିଯିବା, ଅଦର ନିଜେ କ୍ୟାରି କରି କରି ବି ଆନବ। ଇନୁ ବହୁତ ଲୋକ ଆଏସନ୍, ବହୁତ। ଇନୁ ୱିକଡେଜ୍‌ରେ ଇ ହାଲତ ଥିଲା, ୱିକେଣ୍ଡରେ ତ କହନି କେତେ ଭିଡ଼ ଥିବା। ତ ଇନୁ ହେଇଥିଲା ଆମକୁ 4 ବାଜିଥିଲା ନା ବୋଧେ, ହଁ, ଉପରକେ ନେଇକିନା ଟିକେ ବେଲ୍ ଟ୍ରେକ୍ କରି କରି 10 ମିନିଟ୍ ଯିବାକେ ପଡ଼ଲା। ଇନୁ ହର୍ସ ଆଉ ବାଇକ୍‌ର ବି ଫେସିଲିଟି ଅଛେ, ବଟ୍ ଆମେ ୱାକ୍ କରି କରି ଏକା ଗଲୁ। ଆଉ ଇଟା ଯେତେବେଲେ 6, 6:30 ଆରାଉଣ୍ଡ ହେଲା, ସନରାଇଜ୍ ହେଲା, ତ ଭ୍ୟୁ ତ ଦେଖବାର୍ ଲାୟକ ଥିଲା, ଏତେ ସୁନ୍ଦର ଯେ ନେଇ କହନ୍ ନା। ସୋ ଇନୁ ଯେନ୍ କ୍ଲାଉଡ୍ସ ଆର୍ ଦେଖନ୍, ଆକ୍ଟିଭ ଭଲକେନୋର ଯେନ୍ ଧୁଆଁ ହ୍ୱାଇଟ୍ ହେଇକିନା ଦିଶୁଛେ, ଏଟା ମାନେ ପୁରା ଲାଗୁଥିଲା କି ପେଣ୍ଟିଂ କରିକିନା ରଖିଦେଇଛେ, ବହୁତ ସୁନ୍ଦର। ସୋ ଲାଇଫ୍ ନେ ତ ଥରେ ତ ଦେଖବାର୍ ଲାୟକ ଏ। ଟିକେ ମେହନତ କରବାକେ ପଡ଼ସି, ଆରାଉଣ୍ଡ ମତଲବ ଲାଗିଯେସି 8-10 ଘଣ୍ଟା ତ ତମକେ ଆଇବା ଯିବା ବୁଲାବୁଲି କରବା ଲାଗି ଲାଗିଯିବା ପୁରା ରାତିର୍ ବାହାରନୁ। ତ ଇନୁ ମୁଇଁ ଟ୍ରାଏ କରୁଥିଲି ଟିକଟକ୍ ବନାବା ଲାଗି। ତ ଟିକଟକ୍ ବନାଲା ବେଲେ ଛୁଆମାନେ ହେଇଯାଇଥିଲେ ନା ପୁରା ବୋର୍। ସୋ ଆମେ ଇନୁ ମୋର୍ ପୁଅକେ ମୁଇଁ, ହର୍ସ ରାଇଡ୍ ହଉଥିଲା ତ ତାକେ ଟିକେ ବସେଇଲି ଆର୍ ବୁଲାଲାକେ ଟିକେ ଖୁସି ହେଇଗଲା। ସୋ ଇନୁ ଆମେ ଗଲୁ, ଦେଖନ୍, ଇଟା ହଉଛି ସଭାନା, ମାନେ ହିଲ୍ ଗ୍ରୀନ୍ ଥିଲା ପୁରା, ବାକି ଜାଗାରେ ଦେଖବେ ପୁରା ସେ ଜଲି ଯାଇଥିଲା ଭଲକେନୋ ଲାଗି। ସୋ ଇଟା ପୁରା ଗ୍ରୀନ୍ ଥିଲା। ତ ଇନ ରେଡ୍, ଦେଖନ୍, ସବୁ କଲରଫୁଲ୍ ଜିପ୍ ମାନକେରେ ପୁରା ସମସ୍ତେ ବସିକିନା ଫଟୋଗ୍ରାଫି କରଉଛନ୍। ସୋ ଆମେ ବି ବହୁତ ସାରା ଫଟୋଜ୍ ନେଲୁ ଆଉ ବହୁତ ମସ୍ତ ଆସୁଥିଲା, ସିନିକ୍ ଥିଲା, ପୁରା ଏକଦମ ସୁନ୍ଦର ଲାଗୁଥିଲା। ଆଉ ଇ ସଭାନା ନେ ଦେଖନ୍ କେତେ ସୁନ୍ଦର ସୁନ୍ଦର ହର୍ସ ବି ଅଛେ, ଘୋଡ଼ା ମାନକେ କେନ୍ତା ଲାଲ ଗୁଲାବୀ କରିଦେଇଛନ୍। ତ ଇତାର ପରେ ଆମେ ରିଟର୍ନ କଲୁ ହୋଟେଲକେ। ସୋ ପ୍ରାୟ 1-2 ବାଜି ଯାଇଥିଲା ନା ଦିନର। ସୋ ମୁଇଁ ମିନିଟ୍ ଖାନା ଆନିଥିଲି, ତ ଦାଲ ମଖନୀ ଆର୍ ରାଇସ୍ ଅର୍ଡର କଲୁ ଆର୍ ଖାଇଦେଲୁ, ଆର୍ ଏତେ ଟାୟାର୍ଡ ହେଇଯାଇଥିଲୁ, ଶୋଇଦେଲୁ। ଫିର୍ ରାତିରେ ଆମେ ଉଠଲୁ ଆରାଉଣ୍ଡ 7-8 ବଜେ ଆଡ଼େ, ତ ଆମେ ଗଲୁ ପିଜ୍ଜା ହଟ୍‌କେ, ଆଉ ତ ସମସ୍ତେ ପିଜ୍ଜା ଖେଲୁ। ଆର୍ ଇନ ତ ମାନେ ଇଣ୍ଡିଆନ୍ ଫୁଡ୍ ହେନ୍ତା ରେଷ୍ଟୁରାଣ୍ଟ ତ ନେଇ ମିଲେ। ତାପରେ ଆମେ ଗଲୁ ନେକ୍ସଟ ଡେ, ରେଷ୍ଟ ନେଇକିନା ସକାଲୁ ଉଠିକିନା ଆମେ ଯାଉଛୁ ଇଟା ଯୋଗଜାକାର୍ତ୍ତା, ଯେନ୍ଟା କି ଅଲଗା ସିଟି ଏ, ଆଉ ମାଉଣ୍ଟ ବ୍ରୋମୋରୁ 6 ଆୱାର୍ସ ଲାଗ୍ସି। ସୋ ଇନ ଦେଖନ୍, ହିନ୍ଦୁ ଟେମ୍ପଲ୍ ଅଛେ, ବହୁତ ବଡ଼ଟା ଶିବ ଟେମ୍ପଲ୍, ସବୁ ଭଗବାନ ଅଛନ୍ ଇନ। ଆଉ ଇ ଟୁକେଲ୍ ମାନେ ମୋର୍ ସଙ୍ଗେ ପିକ୍ଚର ନେବା ଲାଗି କହେଲେ, ଫରେନରେ, ଚାଲ ଫଟୋ ନେମା। ତ ମୋକେ ବି ସେଲିବ୍ରିଟି ବାଲା ଫିଲ୍ ହେଲା, ଆରୁ ଟିକେ କେତେଟା ଫଟୋ ବି ଉଠେଇଦେଲି। ତାପରେ ଦେଖନ୍, ଇନ ଗଲୁ ଆମେ ଟେମ୍ପଲ୍ ଭିତରକେ, କେତେ ସୁନ୍ଦର ଦିଶୁଛେ, ବହୁତ ବଡ଼ ଟେମ୍ପଲ୍‌ଟା ଏଇଟା, ଆର୍ ବହୁତ ସବୁ ଭଗବାନର ମୂର୍ତ୍ତି ମାନେ ଏବେ ବି ଅଛନ୍। ମୋର୍ ଛୁଆ ଏଇଟା ଦେଖ, ଗଣେଶ ଭଗବାନକେ ଦେଖଲାକେ ମନ୍ତ୍ର କହୁଛେ, ବିକଜ୍ ତାର ଫେଭରାଇଟ୍ ଗଣେଶ ଭଗବାନ ହେ। ସୋ ଇନ ଦେଖନ୍, ଇ ଗଣେଶ ଭଗବାନର ମୂର୍ତ୍ତି ଏବେ ବି ଅଛେ। ଆଉ ତାପରେ ଆମମାନେ ଗଲୁ ଗାଡ଼ି ପାଖକେ ଯିବା ଲାଗି, ଆମେ ଗାଡ଼ିରେ ହିଁ ଭୁଲି ଗଲୁ, ଇ ଅମ୍ବ୍ରେଲା ଆନବାଟା ପାସରି ଗଲୁ, ଛତା। ତ ଆମେ ରେଣ୍ଟରେ ନି ଗଲୁ, ହେନ ମିଲସି ନା, ଆକ୍ଚୁଆଲି ବର୍ଷା ବହୁତ ହେସି। ତ ଇଟା ଆମେ ପହଞ୍ଚି ଗଲୁ ହୋଟେଲକେ, ଆରେ ଫେସ୍ ନେ ଆମେ ଲଗାଲୁ ମାସ୍କ, ଆରେ ମସ୍ତ ଶୋଇନୁ ଟିକେ। ଫିର୍ ଉଠିକିନା ଦେଖିନୁ ଯେ ମସ୍ତ ଭ୍ୟୁ ଅଛେ ସୁଇମିଂ ପୁଲର, ଆଉ ସୁଇମିଂ ପୁଲ ବହୁତ ବଡ଼ ଥିଲା ଇନ। ତ ଆମେ ଭାବଲୁ ଚାଲ ଯିମା ସୁଇମିଂ କରି, ଆଉ ଆମର ଫ୍ୟାମିଲି ପୁରା ସୁଇମିଂ ଲାଗି ପାଗଲ, ତ ଆମେ ଗଲୁ। ଆଉ ମୁଇଁ ପାସରି ଯାଇଥିଲି ସୁଇମ୍ ସୁଟ୍, ଫିର୍ ଯୁଗାଡ଼ କରିକିନା ପିନ୍ଧିକିନା ସୁଇମିଂ କରି କରି ଆସଲୁ। ତ ଆମର ହୋଟେଲ ଉପରେ ଗୋଟେ ଥିଲା ମେକ୍ସିକାନ ରେଷ୍ଟୁରାଣ୍ଟ, ସୋ ବହୁତ ଭଲ ସଜା ହେଇଥିଲା, ଲାଇଭ୍ ମ୍ୟୁଜିକ୍ ଚାଲିଥିଲା। ତ ଆମେ ଗଲୁ ମସ୍ତ, ମୁଇଁ ଟିକେ ଖେଲି ସାଲାଡ, ଅର୍ ଛୁଆମାନେ ବି ତାକର ପସନ୍ଦର ଅର୍ଡର କଲେ, ଫିର୍ ଖେଲୁ, କଫି ବଗେରା ନେଲୁ ଆର୍ ରିଲାକ୍ସ କଲୁ। ତାପରେ ଛୁଆମାନେ ଟାୟାର୍ଡ ହେଇଯାଇଥିଲେ ନା, ତ ଶୋଇଦେଲେ। ତ ମୁଇଁ ଆର୍ ମୋର୍ ହଜବେଣ୍ଡ ଟିକେ ମାନେ ବାହାରକେ ଟିକେ ବୁଲିକିନା ଆସ୍ମୁ ଭାବଲୁ। ସୋ ଇନ ଦେଖନ୍, ରିକ୍ସା ଗୋଟେ, କ୍ୟୁଟ୍ ରିକ୍ସା ନ ବସିକିନା ବୁଲଲୁ। ତ ନେକ୍ସଟ ଏଇଟା ସକାଲୁ ଆମେ ବାହାରି ଦେନୁ ଟେମ୍ପଲକେ, ଯେନ୍ଟା କି ବୋରୋବୁଦୁର ଟେମ୍ପଲ, ଯେନ୍ଟା କି ବହୁତ ବଡ଼ ଟେମ୍ପଲ ବୁଦ୍ଧାଙ୍କର। ତ ଦେଖନ୍ କେତେ ବଢ଼ିଆ ହେଇଛେ, ଏଇଟା ବି ବହୁତ ପୁରୁଣା ଟେମ୍ପଲଟା ଆକ୍ଚୁଆଲି। ଆର୍ ବହୁତ ବଢ଼ିଆ ସେ ମତଲବ ତାର ଯେନ୍ ବନେଇଛନ୍, ବହୁତ ସୁନ୍ଦର ବନେଇଛନ୍। ଏବେ ବି ଟିକେ ବେଲା କେତେଟା ତ ଭାଙ୍ଗି ଭୁଙ୍ଗା ଗଲା ନା, ଫିର୍ ବି ତାକେ ରଖବା ଲାଗି ମାନେ ଟ୍ରାଏ କରିଛନ୍ ଭଲସେ। ଏବେ ବି ରିପେୟାରିଂ ଚାଲିଥିଲା, ତ ଉପରକେ ଆର୍ ଆମେ ନେଇ ଯାଇନା। ଲେଟ୍ ବି ହଉଥିଲା, ଆମକେ ଯିବାର ଥିଲା କେଭ୍ ଟ୍ୟୁବିଂ ଲାଗି। ସୋ ଆମେ ଇନୁ ବାହାରି ଦେଲୁ, ତ ହେ ଟେମ୍ପଲ୍ ନୁ ଅଲମୋଷ୍ଟ 2 ଆୱାର୍ସ ଲାଗିଗଲା। ଆଉ ଇନୁ ଆମେ ଅନଲାଇନ୍ ବୁକିଂ କରିଦେଇଥିଲୁ ନା କେଭ୍ ଟ୍ୟୁବିଂ ଲାଗି। ସୋ ଆମର ନିଜ ନିଜ ଟ୍ୟୁବ୍ ଧରଲୁ, ହେନ ଚେଞ୍ଜିଂ ରୁମ୍ ଥିଲା, ଚେଞ୍ଜ କରିକିନା ସମସ୍ତେ ବାହାରି ଦେଲୁ। ଆମେ ମାନେ ବହୁତ ଏକ୍ସାଇଟେଡ୍ ଥିଲୁ ଆକ୍ଚୁଆଲି, ଆର୍ ଅନ୍ୟ ଗ୍ରୁପ୍ସ ମାନେ ବି ଥିଲେ। ତ ଦେଖନ୍, ଇ ଗୁମ୍ଫା ଭିତରକେ ଆମକେ ନେବା। ସୋ ଇ କେଭ୍ ଭିତରକେ ଗଲା ପରେ ଦେଖନ୍, ଏନ୍ତା ପୁରା ଅନ୍ଧାର ଥିଲା, ଆର୍ ଇନ ଶିବ ମୂର୍ତ୍ତି ଥିଲେ, ଆଉ ଅଲଗା ଅଲଗା ଟାଇପ୍‌ର ଏନ୍ତି ସେପ୍‌ର ଅଲଗା ଅଲଗା ଜିନିଷ ମାନେ ଥିଲେ, ତ ବହୁତ ମଜା ହେଲା। ଛୁଆମାନେ ବି ଏନ୍ଜୟ କଲେ, ଆର୍ ବହୁତ ସାରା ବ୍ୟାଟ୍ସ ମାନେ ବି ଥିଲା ମଝିନେ। ତ ଆଡଭେଞ୍ଚର ଜିନିଷରେ ତ ମୁଇଁ ତ, ଆମର ଫ୍ୟାମିଲି ତ ପୁରା ଏକ୍ସପର୍ଟ ହେ ଯିବା ଲାଗି, ନାଇଁ ଛାଡ଼ନ୍ ନା। ତେନକେ ଆମେ ଗଲୁ। ଦେଖନ୍, ଇ ଉପରୁ ଜମ୍ପ କରବା ଲାଗି ବି ଥିଲା, ଆଉ ଇଟା ଡେପ୍ଥ ଥିଲା ଅଲମୋଷ୍ଟ 3 ମିଟର୍ସ। ତ ଏନ୍ତା ଦିଶୁଛେ, ମାନେ ଆମେ ଆଟଲିଷ୍ଟ ଲାଇଫ୍ ଜ୍ୟାକେଟ୍ ପିନ୍ଧିଥିଲୁ, ତ ମଜା ହେଲା ବାକି। ତ ଇନ ଫିର୍ ଥରେ ବର୍ଷା ଷ୍ଟାର୍ଟ ହେଇଗଲା, ଆର୍ ବାଟେ ଆମକେ ଦିଶଲା ସୀତାଫଲ ଆର୍ ଚିକୁ। ସୋ ପୁରା ସୀତାଫଲ ତ ଇନ ନାଇଁ ମିଲେ, ଆର୍ ଏତେ ମସ୍ତ ସୀତାଫଲ ଥିଲା, ତ ମୁଇଁ ତ ବହୁତ ସାରା କିନିକିନା ଆନଲି। ତ ଇତାର ପରେ ଆମେ ଗଲୁ ଗୋଟେ ଇଣ୍ଡିଆନ୍ ରେଷ୍ଟୁରାଣ୍ଟକେ, ଯେନ୍ଟା କି ଗୋଟେ ବଡ଼ ହୋଟେଲ ଉପରେ ଏକା ଥିଲା, ତ ବହୁତ ମସ୍ତ ଖାନା ଖେଲୁ। ଆଉ ତାର ପରେ ରାତିନେ ଆମେ ଗଲୁ ସପିଂ ଲାଗି, ଯେନ୍ଟା କି ଷ୍ଟ୍ରିଟ୍ ସପିଂ ଟାଇପ୍‌ର ଥିଲା, ଯେନ୍ଟା ବହୁତ ଫେମସ୍ ଏଇଟା, ମାଲିଓବୋରୋ ସପିଂ ସେଣ୍ଟର। ତ ହେନକେ ଗଲୁ। ଇନ ବହୁତ ବଢ଼ିଆ ବ୍ୟାଗ୍ ଯେଟା ଆମେ ସବୁ କିନଲୁ। ତାପରେ ରୁମ୍‌କେ ଆସଲୁ ଆର୍ ଆମେ କାରାଓକେ ଥିଲା, ତ ଛୁଆମାନେ ଗାନା ବାନା ଗେଇଲେ, ବହୁତ ଏନ୍ଜୟ କଲେ। ଆଉ ମୁଇଁ ଆର୍ ମୋର୍ ହଜବେଣ୍ଡ ବି ଟିକେ ଗେଲୁ। ଦେଖ, ଛୁଆମାନଙ୍କର ଏକ୍ସପ୍ରେସନ୍ ଦେଖ, କେନ୍ ଗଉଛନ୍ ମାନେ ବୋଲି ଭାବୁଥିବେ, ବଟ୍ ମଜା ହେଲା। ଆର୍ ବହୁତ, ମତଲବ 1 ଆୱାର, 1.5 ଘଣ୍ଟା ପାଖାପାଖି ଆମେ ଆମର୍ ପ୍ରୋଗ୍ରାମ ଚଲେଇଲୁ। ତାରପରେ ମୋର୍ ଛୁଆ ଟିକେ ଏନ ପ୍ଲେଗ୍ରାଉଣ୍ଡ ଥିଲା ତ ଏନ ଖେଲଲା ଟିକେ। ତେନକେ ନେକ୍ସଟ ଡେ ଆମେ ଭଲସେ ରେଷ୍ଟ ନେଇକିନା ବାହାରି ଦେନୁ ସକାଲୁ 5 ବଜାନୁ। ତ ଇନ ଟିକେ ବ୍ରେକଫାଷ୍ଟ କଲୁ, ଗୋଟେ ମିନି ମାର୍ଟ ଟାଇପ୍‌ର ଥିଲା, ତ ଏନ୍ତା ବ୍ରେଡ୍ ନେଇକିନା ଖେଲୁ, ବ୍ରେକଫାଷ୍ଟ କଲୁ ମଝିନେ। ଫିର୍ ଦେଖନ୍ ଇନ କାଣା କାଣ୍ଡ କରିଛେ, ମୁଇଁ ସେ ମିନି ମାର୍ଟନେ ମୋର୍ ଫୋନ୍ ଚାର୍ଜିଂନେ ରଖିକିନା ଭୁଲି ଯାଇଛେ। ଫିର୍ ଥରେ ରିଟର୍ନ କଲୁ। देखा आपने लापरवाही का नतीजा है। ତ ଇନ ଏକା ମାନେ ସେ ରେଷ୍ଟ ଏରିଆନେ ଆମେ ଲଞ୍ଚ କଲୁ। ଅଲମୋଷ୍ଟ 11:30, 6 ଆୱାର୍ସ ଲାଗ୍ସି, ଆମକେ 8 ଆୱାର୍ସ ଲାଗିଗଲା ଘରକେ ପହଞ୍ଚବା ଲାଗି। ବଟ୍ it's okay, ଭୁଲ ତ ହେସି, ଆଉ ନେକ୍ସଟ ଟାଇମ୍ ଭୁଲ ହିଏ ବି ନେଇ ନା, ସବୁବେଲେ କେୟାରଫୁଲ୍ ରହେବି ମୁଇଁ। ଆର୍ କାର୍‌ରେ ଇଭେନ୍ ଚାର୍ଜର ଥିଲା, ଫିର୍ ବି ମୋକେ କେଁ ଯେ ପଡ଼ଲା ଯେ ମୁଇଁ ଚାର୍ଜ କରିଗଲି ହେନ, କେ ଜାନେ। ଫିର୍ ଆମେ ରିଟର୍ନ କରୁ କରୁ ଅଲମୋଷ୍ଟ 8 ବାଜି ଯାଇଥିଲା ନା। ତ ଭଲସେ ବହୁତ ବଢ଼ିଆ ରହେଲା ଏ ରୋଡ୍ ଟ୍ରିପ୍‌ଟା। ଆପଣମାନକେ ବି ଯଦି ଭଲ୍ ଲାଗଲା, ପ୍ଲିଜ୍ କମେଣ୍ଟ କରି କରି କହନ୍, and do like, share and subscribe to my channel. Thanks for watching, guys. Bye. See you in the next vlog.